ສະຫວັດດີຄັບ ພໍ່ແມ່ພີ່ນ້ອງ ພາມາຍ່າງຊົມບັນຍາກາດ ຄອງນີ້ແຕ່ກ່ອນນ້ຳທະເລຂຶ້ນລົງ ຂຶ້ນລົງ ພີ່ນ້ອງເອີຍ ຄອງນີ້ ແຖວນີ້ລະນີ້ ຄອງໝ່ອງນີ້ ມັນຊິເປັນສະຫຼົບເນາະ ແຖວນີ້ ນ້ຳທະເລລົງເນາະ ລົງຫຼາຍເດ້. ຜົມກໍຫາໃສ່ມອງນຳໝ່ອງນີ້ລະ ບາດນີ້ອັນເພິ່ນມາເຮັດເປັນນ້ຳຈືດ ເປັນເຂື່ອນ ປິດເຂື່ອນປິດຫຍັງ ເປັນນ້ຳຈືດໃສ່ລະ ບາດນີ້ມັນກໍເລີຍເປັນນ້ຳຈືດໄປແລ້ວ. ແຕ່ກ່ອນເປັນນ້ຳເຄັມເດ້ ຂຶ້ນລົງ ຂຶ້ນລົງ. ຜົມກໍມາຫາໃສ່ມອງກິນນຳໝ່ອງນີ້ເລີຍ ແຕ່ກີ້ປູປາ ພີ່ນ້ອງເອີຍ ປາດຸກທະເລນີ້ຢູ່ນີ້ນີ້ ໝ່ອງນີ້. ຍາມນັ້ນກໍນ້ຳມັນລົງຄັກໆ ແລ້ວກໍລູບໄປ ມັນເປັນເລິງເປັນຫຍັງເນາະ ລູບໄປຈົກ ໂອ້ຍ ປາດຸກອີ່ພໍ່ອີ່ແມ່ ໂຕລະໂລ 2-3 ໂລ ຜົມເອົາປາດຸກທະເລນະ. ປູກໍຫຼາຍນະ ໝ່ອງສະພານ ຝັ່ງສະພານທາງນັ້ນ ທາງຝັ່ງທາງນັ້ນ ໂອ້ຍ ປູນະ ພີ່ນ້ອງເອີຍ ເອົາບໍ່ຫວາດບໍ່ໄຫວ. ປູໃຫຍ່ນຳໝ່ອງນີ້ ນີ້ນຳໝ່ອງນີ້ ປູໃຫຍ່ຢູ່ນຳໝ່ອງນີ້ ຫຼາຍຄັກ ພີ່ນ້ອງເອີຍ. ປູໃຫຍ່ກໍໄດ້ ຫາຢູ່ຫາກິນນະ. ຜົມກໍມາຫາໃຕ້ສະພານໂຕນັ້ນລະ ໃຕ້ສະພານໂຕນັ້ນນັ້ນ ມັນຊິເປັນເລິງຊາຍເລິງຫຍັງໃນໝ່ອງເຂົາລັອກໄວ້ນະ ພີ່ນ້ອງເອີຍ. ເລິງຊາຍໂຕ ໂອ້ຍ ປານິນນີ້ ພີ່ນ້ອງເອີຍ ຕອນເພິ່ນຍັງບໍ່ຫ້າມວ່າແລກໆ ດົນມາແລ້ວເພິ່ນຫ້າມແລ້ວກໍບໍ່ໄດ້ລະ. ນີ້ລະ ຜົມກຳລັງຍ່າງຊິເຂົ້າໄປຫ້ອງແລ້ວ ພີ່ນ້ອງເອີຍ ກັບຫ້ອງແລ້ວ ຝົນກໍຕົກ. ທາງໝ່ອງເພິ່ນເຮັດງານເພິ່ນຢ້ານຖ້ວມທີບແລ້ວປານນີ້ ມືດຄັກແທ້ບຸ. ນີ້ແຫຼະບ້ານເມືອງຂອງປະເທດສິງກະໂປ ພີ່ນ້ອງເອີຍ ເບິ່ງເອົາ ຊົມເອົາ. ນີ້ແຫຼະ ຖະໜົນຫົນທາງເພິ່ນກໍໄດ້ຈະເລີນລຸງເຮືອງສ້າງແປງໄປແຕັກ ພີ່ນ້ອງເອີຍ. ຕົ້ນໄມ້ລອຍນ້ຳ ພີ່ນ້ອງ ມັນເປັນເກາະເດ້ນີ້ ເພິ່ນປູກແລ້ວມັນຫຼຸດມາແລ້ວ ມັນເປັນເກີດຕົ້ນໄມ້ແລ້ວ ພີ່ນ້ອງ. ຜົມກຳລັງຍ່າງຊິອວາຍອອກໄປນີ້ແລ້ວລະ ກໍເລີຍຖ່າຍເອົາບັນຍາກາດງາມໆ ໃຫ້ພີ່ນ້ອງໄດ້ຮັບໄດ້ຊົມນຳກັນຄັບ. ຜູ້ສາວບໍ່ມານອນຢູ່ນີ້ບໍ່ນີ້ ສາລານ້ອຍນີ້. ນີ້ລະ ຜົມຫາກິນນຳໝ່ອງນີ້ລະ ພີ່ນ້ອງເອີຍ. ແຕ່ກີ້ໝ່ອງຫາກິນຜົມ ມັນຊິມີໜອງໜຶ່ງຢູ່ນີ້ນີ້ ໜອງເປັນບວກຢູ່ນີ້ນີ້ ຢູ່ຂ້າງນີ້ ເອົາມອງອັນນ້ອຍມາໄລ່ເອົາປາໄປກ້ອຍ ສ່ຳຊິກິນນີ້ ພີ່ນ້ອງເອີຍ. ເອົາຫຼາຍປານໃດເບິ່ງເອົາ ພຸ້ນນະ. ບັນຍາກາດດີ ພີ່ນ້ອງເອີຍ. ຝາກກົດໄລ ກົດແຊ ກົດຕິດຕາມແດ່ເດີ ພີ່ນ້ອງເດີ. ນີ້ລະບ້ານເມືອງຂອງປະເທດສິງກະໂປ ພີ່ນ້ອງເອີຍ. ລົງມາກໍບໍ່ໄດ້ຍ່າງຂີ້ຕົມຄືບ້ານເຮົາດອກ ຍ່າງພື້ນປູນ ຍ່າງອັນນີ້ສະບາຍເລີຍ. ເອົາ ຄລິບນີ້ກໍແຄ່ນີ້ແຫຼະ ພີ່ນ້ອງເອີຍ. ຂອບຄຸນຫຼາຍໆ ຄັບຜົມ ທີ່ຕິດຕາມຮັບຊົມຄລິບເດີ ພີ່ນ້ອງເດີ. ຝາກກົດໄລ ກົດແຊແດ່.